መርሐባ ብኩም ሓይሳም ሙተቀብለትና ምድል እንደትሌና ለእግል ዮም እድልያም ለህሌና አኽባር ግነቀድም እግልኩም ቱ ከሰልፍ ለዓባይ ርእሱ። መራክዝ ተእሂል ወዛረት ተዕሊም ለገንሕ ማሕበር ጎማት ከረን ገብአ። ሐረስቶት ምዴርየት ናቅፋ ወራታት ሐርሰን ክም ሀለ ሐበረው። ማሕበር ወጠን አወልድ አንስ ፈርዕ ሆላንድ ሙእተመር እት ሮተርዳም ሰርገላ። እት ማራት ቪክቶርያ ታንዛንያ ሐተ ጀልበት ኸርቀት። አምሪካ እብ ዝበ አስለሓት እት ረአስ ቻይና መነዕ ቀረረት። ርኢስ ፈረንሳ ገበይ ፍግረት ብሪጣንያ ምን እትሓድ አውሮጳ ክቡት ኢኮን። ምናለስ አኽባር፣ አኽባር ብርሒቡ። እብ ረዓየት ወዛረት ተዕሊም ዲብ አቅሊም ዐንሰባ፣ ጋሽ ባርካ ወቅብለት በሐር ቀያሕ ለሻቅያ መራክዝ ተእሂል ምህናት ተጃርበን እግል ልትቀየም ወዲበ መጽእ ወክድ እንደ ተዓወነያ እግል ልሽቀያ በራምጃትን እግል ኤትና ለአማማ ማሕበር ጎማት እት መዲነት ከረን ገብአ። ዲብ መክሰቲ ናይላ ምን ዮም 18 እስክ 20 ሰብተምበር ለገብአ ማሕበር ጎማት እት ውዛረት ተዕሊም መስኡል ፈርዕ አከዶት በቅዓት ምህሮ እግል ዐባይ አሰይድ ወልዱ በርሄ እት አስመዐ ከሊመት፣ ለሀደፍ ዲብ ሰለስ አቃሊም ለገብእ ተእሂል ምህናት እብ ዋጅብ እንደ ትቀየመ መጋድዕቱ ሐል እግል ልርከብ ወእግል አድርሶ ወሱክ ተእሂል እግል ልትሀየብ ክምሰልቱ ሸርሐ። መስኡሊን መራክዝ ተእሂል ከረን አቁርደት ወባጽዕ ተቃሪሮም ሐቆ ቀደመው፣ ዲብ መርበይ ልትነፍዖ እቡ ለህለው መህናጅ አድምዖት ስታት ምህሮ አህምየት ተቅይም ሕበር እተ ክምሰልሁመ ፍንገለ መራክዝ ለሀላ ፈርግ እግል ልጭበብ እግል ልግበእ ለቡ ቱ ህድግ ወደው። ልቃእ ሐቴ አርድየት እንደ አጥፍሐት ሽቅል ሰኒ እግል ሰርገል ክም ለአቀድር እንደ ሐበረ፣ ዲብ ውዛረት ተዕሊም ወሙዲር ዓም ምህሮ እግል ዐባይ ወሜድያ አሰይድ ገብረዝጊ ድማ፣ ተጠውራት መርከዝ ተእሂል ከረን ወእግቡይ ሽቅል መራክዝ ተእሂል ምህናት ባጽዕ እግል ልትአመር፣ እተ ክምሰልሁመ ድዕፍ መርከዝ ተእሂል ምህናት አቁርደት እግል ልትፈረግ ክምሰል አቅደረ እንደ ሐበረ፣ እግል ሙደርሲን ወሱክ ተእሂል እግል ልትሀየብ ለአሻቀ መህናጅ አዳለዮት ክምሰል አትሐዜ እግል ልፍሀሞ ክምሰል ቀድረው አብርሀ። ለምን 15 እስክ 35 ለዐማሮም እብ ለትፈናተ አስባብ ምህሮም እግል ለአተላሉ ለኢቀድረው መሻክል እጅትማዕየት ለቦም ሸባባት፣ ዲብ ክል ሰነት መደት ሰለስ ወርሕ ዲብ አጥፍሖት መናበረቶም ለሰዴ ናይ አሳስ ምህናት በክት ተእሂል ለለህይብ ዲብ ገብእ ኦሮት ከክመ ድዋሩ ዲብ ሐርስ ረይ፣ ኤሌክትሮኒክስ፣ ነሲጅ፣ አሽቃል ካላት፣ ብና፣ ኮምፒውተር፣ ጀላል ጭገር፣ ከህረበት፣ ሽቅየት አስንዮት፣ ሸግዒ ጀለቦት፣ ረከቦት ወዐነድር ማይ ወእግቡይ ሽቅየት ሙነት ዐሰ ለረከዘ ቱ። መራክዝ ተእሂል ከረን አቁርደት ባጽዕ ዲብ ሰነት 2016 እተ ክምሰልሁመ ሰነት 2017 ዲብ ለአድሐረ ዲብ ህለያ፣ እትሊ ወክድ እሊ ሐዳይስ እግል ልትከበታ ዲብ መዳሊት ህለያ። ሐረስቶት ምዴርየት ናቅፋ ከረም እንደ አደገት ምንመ አንበተት መትመዳድ ሰኒ ለባ ዝላም እንደ ትናየቶ እባ ወዱ ለህለ ወራታት ዲብ ሐለት ሰኔት ለህላ ዘርኦም እስክ ለእተ ጅህዶም ክምሰል ለአተላሉ ሐበረው። ህቶም እግል ኤሪና ዲብ ሀበው ሐብሬ ዘርኦም ዲብ ደረጀት ፍረ ክምሰል ባጽሐ እንደ ሐበረው ዝላም እግል ተአተላለ ሰበት ቀድር እተይ ሰኒ እግል ልርከቦ ሰኤት ክምሰል ቦም ሸርሐው። በዓል መቅደረት ብቅል ዲባ ምዴርየት አሰይድ ተስፋአለም ዘውዴ እብ ጀህቱ፣ እንደ አደገት ለአንበተት ዝላም ቅያስ ወመትመደደ ሰኒ ሰበት ሀላ፣ እክል ዲብ ደማን ለባ ደረጀት ክምሰል ባጽሐ፣ ዝላም እበ ህሌት ተአተላሌት ምን ገብእ ማህዬ እተዮም ሸክ ክም አለቡ አብርሀ። እሊ ክእነ ዲብ እንቱ፣ እት እዳረት ደዋይሕ በቅላም፣ ደገጊት ዛግር፣ ደንቀስ፣ አቡ ዓምር፣ ዲብ ዮም 12 ሰብተምበር እበ ዘልመት ዝላም እብ በረዳ፣ ዲብ 35 ሄክታር ዝሩእ ለዐለ ፉል፣ ሽንራይ ወሽዕር ደረር ክምሰል አጅሬት እቱ እንደ አደገት ለበጽሐተነ ሐብሬ አፍሀመት። ማሕበር ወጠን አወልድ አንሳት ኤሪትርያ ፈርዕ ሆላንዳ ዲብ ዮም 15 ሰብተምበር እት መዲነት ሮተርዳም ሙእተመሩ ሰርገላ። እተ ሙእተመር ሰፊር ኤሪትርያ ዲብ እትሓድ አውሮጳ ሰይድ ነጋሲ ካሳ፣ ቆንሰል ኤሪትርያ ዲብ ሆላንዳ ሰይድ ሰለሞን መሓሪ፣ እተ ክምሰልሁመ ርኢሰት ማሕበር ወጠን መንጠቀት አውሮጳ አሰይዳ ንግስቲ ጸጋይ ወወካይል ለትፈናተያ መሓብር ሹሩካም ዐለው። ሰፊር ነጋሲ ካሳ እተ አስመዐ ከሊመት፣ ለሙእተመር መንጠቀት ምን ኢሰላም ወኢሐርብ ቴለል ዲብ ናይ ሰላም ወመዓወነት መንጠቀት ትትዐዴ እተ ህሌት እተ ኢነት ገብእ ሰበት ሀላ አሰናይክን ሐቆለ ቤላ። መሕበር ወጠን አወልድ አንሳት ሰር ሙጅተማዕ ለከምክም ሰበት ቱ፣ ፈዛዐት አንፋሩ እንደ ዐቤት እትለ ነአትየ ለህሌነ መርሐለት ውሕደቱ እንደ አተረደ ዕጹፋት እግል ልክደም ክምሰል ልትሰኤ አብርሀ። ርኢሰት መሕበር ወጠን አወልድ አንሳት ኤረትርያ መንጠቀት አውሮጳ አሰይደ ንግስቲ ጸጋይ እብ ጀሀተ፣ ፈርዕ ዐውቴታቱ ወተሐድያቱ እብ ወጅብ እንደ ቀየማ እግል ዝያድ ወቀይ እግል ልትበገሰ ለሙእተመር ክምሰል መበገስ ክምሰል ልትነፍዖ ቡ ክምሰል ደመንማ ሸርሐት። እብ ቅስም መሕበር ወጠን አወልድ አንሳት ኤረትርያ ዲብ መዳይን ሮተርዳም፣ አምስተርዳም ወሽረኸት እተ ትቀደመ ህድግ ለመጽእ ሰለስ ሰነት ለፈርዕ ለትመርሑ ጀህት መመቅርሐይት ተሐሬት። እት ደንጎበ፣ ቆንስል ሰለሙን መሓሪ፣ ሙእተመር ለዐለ ነዋቅስ ለፈርግ እቱ ወላንያ መጽእ ወክድ መርበይ ለአተዳለ እቱ ሰበት ቱ፣ ለተሐረየ አንፋር መሕበር ምራድ አንፋር ወሸዓብ እግል ለአትመማ ዶረን እግል ቀድማ ትፋና። ዲብ ምዴርየት አፍዓበት እዳረት ደዋይሕ ቅላመት ዲባ ትቀተረ 250 ሄክታር ለሰርገለው ወራታት ሽቅል ፍገሪት ክምሰል ትረከበት ምኑ ተሐበረ። እሊ ለሸርሐ ዲባ ትቀተረ ደብር ለሸተለ 15,000 ሸትል አንጃባ ክም በቅለ ሐቆ ተአከዳቱ። እተ ቀደም 10 ሰነት ለትቀተረ ደብር ዝያድ 10,500 ምትር አክረት ክምሰል ሸቀ እለ ህዬ፣ ሕፍዘት ትርበት ዶር ዐቢ ቀድም ክም ሀለ፣ መስኡል መክተብ ውዛረት ሐርስ ዲብ ምዴርየት አፍዓበት አሰይድ ሐጎስ ገብረትንሳኤ ሸርሐ። ስካን ዲብ ህቦ ረአይ፣ በራምጃት ሕፍዘት ማይ ወትርበት ፍገሪቱ እብ ፍዕል ሰበት ረአወ፣ እበ ትወቀለት እግል አተላልዉ ክምሰልቱ አብርሀው። እት ምዴርየት አፍዓበት እዳረት ደዋይሕ ቅላመት፣ ፈልከት፣ ገብገብ፣ ሸባይት፣ ምህዳፍ፣ ክብክብ ወዋይጥሓል 1800 ሄክታር ለትቀተረ አካናት ክምሰል ሀላ ወሳይቅ መክተብ ውዛረት ሐርስ ዲበ ምዴርየት ለሐብር። ሐይሳም ሙተቀብላትና፣ አዜ አክባር ቀበት ዐድ ዲብል እንደ አትማምና፣ ዲብ አክባር ካርጅ እግል ነዐዴኩም። ማሌ 20 ሴፕተምበር እት መራት ቪክቶርያ ናይ ታንዛንያ እባ ሳደፈት ብቆት ታሪክ ጀልበት ምን ልውሕዶ 200 ነፈር ማይታም እግል ልህሉ ክምሰል ቀድሮ ዔማታት አክባር ሸርሐያ። እስክ ለገናይዝ 100 ነፈር ክምሰል ረከበ እንደ ሐበረው ሀይአት ታንዛንያ ለተርፈው ላኪን ምክራዮም ክምሰል ኢትደሌ ተፍሀመው። እበ ገበት ዐመልየት መንገፎ 30 ነፈር ሌጠ ክምሰል ነጀው ተአመረ። ለሐድ 300 ነፈር ጽዕነት ለዐለት ጀልበት እበ ኢተአመረ ሰበብ ዲብ ግብለት ናይለ መራት ክምሰል ከርቀት ሸርሐ ካለ። እሰነት 1996 ዲባ ባካት በሳደፈት ለለትመስል ብቆት አርወሐት 500 ነፈር ክምሰል ፈኔት ተቃሪር ለሐብር። አምሪካ እብ ሰበብ ዝበ አስላሐት ዲብ ቻይና መንዕ ሐዲስ ቀረረት። ለዲብ ዮም 20 ሴፕተምበር ለትነሰት ምስዳር በሊስ ለቻይና ምን ሩስያ ለዛቤቱ ሕገ ሚሳይል ለብእቱ አስላሐት ክምሰልቱ እዳረት ርኢስ ዶናልድ ትራምፕ ትሸሬሕ። እብ አሳስ ሐብሬ ዔማታት አክባር፣ ምስል መአሰሰት ተስዲር አስልሐት ሩስያ እትፋቅ ለወደው 30 ውላድ ቻይና፣ እተ ክምሰልሁመ እተ ወራት ለሸቅየ መአሰሳት አሬ ቀራር አምሪካ ገብአም ህለው። ቻይና፣ ምን ሩስያ ምን ልውሕድ 45 ጣይራት ሐርብ፣ እተ ክምሰልሁመ ኤስ 400 ለልትበህል ሕገ ሚሳይል ክምሰል ዛቤት አምሪካ ትሸሬሕ። ለመንዕ እግል ቻይና ወሩስያ ተእሲር እኩይ ክምሰል ቡ እንደ ሐበረው መሐልሊን፣ ምስል አምሪካ ለዐለ እግለን ኢመፋህማት እግል ልከየልሙ ክምሰል ቀድር ለሐብሮ። ቀደም እለ ዲብ ሩስያ መንዕ ለቀረረት አምሪካ፣ ዲብ ጠለብ ብድዓት ቻይናመ ናይ ጀማርክ ወሱክ ክምሰል ቀረረት ልትአመር። ርኢሰት ውዛረ ብሪጣንያ ቴሬዛ መይ፣ ዐዳ ምን እትሓድ አውሮጳ እግል ትፍገር ቀድሙ ለህሌት ይማም ፈዓልየት ክቡት ክምሰል ኢኮን፣ ርኢስ ፈረንሳ ኢማኑኤል ማክሮን ሸርሐ። ርኢስ ማክሮን ለይማም እብ ፍንቲት ዲብ መጃል እቅትሳድ ቀዋኒንላ እትሓድ ለከይድ ክምሰልቱ ዲብ ዮም 20 ሴፕተምበር እተ አፍገረየ ሸርሐ አፍሀመ። እትሓድ አውሮጳ ዐመልየት ፈጊር ብሪጣንያ በከስስ ለመጽእ ወርሕ ኦክቶበር ልቃእ እግል ልግባእ በራምጅ ክም ሀለ እንደ ሐበረ ርኢስ ኢማኑኤል ማክሮን፣ ርኢሰት ውዘራእ መይ ዲባ ልቃእ ተዕዲል ለገብእ እቱ ይማም እንደ አዳሌት እግል ትምጸእ ልውኩይ ሀላ። እትሓድ አውሮጳ ብሪጣንያ እንደ ኢትፈግር እግል ትድፍዑ ለዋጅብ ዕዳይ እግል ትፍዴ፣ እተ ክምሰልሁመ ሐቆ መዋጥኒን አንፋር ድወል በከስስ እትፋቅየት እግል ትፈርም ክምሰል ወጅባ ልትሀደግ ሀላ። ለዓድ ለትመጽእ 29 ማርስ ምነ እትሓድ ቅፈታ እንደ ረፍዐት እግል ትፍገር በርናምጅ ክምሰል ባ ልትሀደግ። ከገድም ሓይሳም ሙተቃብላትና ለእግል ዮም ድሉይ ለዐለ አክባር ቅበት ዐድ ወካርጅ ዲብ ልታም ሀላ። ደሕና አምሱ።